አያጎቴ በቃ ቢነገር አልሰማልክ አይደል? መቼ ነው ግን ሆስፒታል ገምተህ? አንተ ሳልሄድ ቀርቼ መሰለህ? ስንቱ ጋር ሄጃለሁ። ግን እናንተ እንዴት ናችሁ? ደህና ነን ቲዲዬ። ስራ እንዴት ይሆናል? ስራ ጥሩ ነበር። አሁን ሰዎች እንዲሰሩት እያረኩ ነው። ወይኔ አንተስ? አሪፍ ነው፣ እየሰራ ነው፣ እየታገለ ነው። እናታችሁ እድለኛ ናት። እናንተን የመሳሰሉ የተባረኩ ልጆች አሏት። ቴዲ ለአንተ እኮ አሁንም አልረፈደብህም። ቆይ ለምን አታገባ? ልጅም ውለድ እንጂ። አይረዱ፣ ከዚህ በኋላ ላሳድገው ነው የምወልደው። ለምን አታሳድገው? እኔ ነኝ አያያዜን የማውቀው። እስኪ ተይኝ፣ እንዴት እንደሚያመኝ እኔ ነኝ የማውቀው። ትንሽ ጋድም ልበል፣ እናንተ ተጫወቱ። እንዲህ አትበል እንጂ አጎቴ፣ በጣም ገና ነው እኮ። አጎቴ ምንድን ነው? በጣም አሟልኩ። ቀስ ተነሳ፣ ነው ሆስፒታል ሂድ። እሺ ተነሳ አጎቴ፣ ቀስ በጣም አሟልኩ አጎቴ፣ ሆስፒታል እንሂድ እንጂ። አይ አልሄድም፣ ይቅርብኝ። እኔ ስራ ብስች ደክሞኝ ነው አጎቴ። እያየው በጣም እየባሰብህ ነው እኮ። እሺ ምግብ በልተሃል? የተነሳሁት ልሰራ ነበር፣ አልቻልኩም እንጂ። እሺ እኔ ራሴ እሰራለሁ፣ ችግር የለውም። እሺ ግን ሐኪም ቤት ምን ተባልክ? እባክህ እነሱን ተዋቸው፣ የሚሉትን አያጡ። እኔ ይችን ስሰራ ትንሽ ደክሞኝ ነው እንጂ ደህና ነኝ። እንዲህማ ለምንድን ነው የምትለው? ከአምላክ በታች እኮ ሐኪም አስፈላጊ ነው። ዛሬ ሊሆና እንሄዳለን። ይልቅ ከስራ ደክሞ ወደዚህ መምጣት እንዲህ አጎቴ፣ ካምፓስ ገብቼ እንድመረቅ ከወጣውን በኋላም ስራ ምንዲስ እኮ የረዳኝ እኮ ከማየ በታች እኮ አንተ ነህ። ምን ሆነሃል? እሱ እኮ ግዴታዬ ነው ይሄኒ። ስለዚህ አንተ መንከባከብ ግዴታዬ ነው። ደግሞ ልጅ እያለ ልጅ እንደሌለ እንድትሆን አልፈልግም። አንተ መንከባከብ ግዴታዬ ነው። እሺ አመሰግናለሁ። ልጅ ደግሞ ፍቅረኛህን አስተዋውቃለሁ ብለህ ዋሻይ። አረ ዋሽቼ አይደለም፣ ያው አለመመቸት እንጂ። እሺ መቼ ላምጣት? አሁንማ እንዲህ አሞኝ አታምጣት። ደህና ሲሆን ታመጣታለህ። ግን እንዴት ነው የሰርጉ ሁኔታ? መቼ ነው? አምላክ ካለ ያው ከሰባት ወር በኋላ ለመጋባት አስበናል። የመርህን ነው? አዎ አጎቴ፣ እኔም እየተንቀሳቀስኩ ነው። እሷን ጎበዝ ሰራተኛ ናት፣ በፍቅርም በጣም ብዙ ጊዜ ቆየን። ስለዚህ መጋባት አይሻልም? እና እኔ ምን ላግዝ? እና ደግሞ አጎቴ ቶሎ ዳንና ራስን ለእስክስታ አዘጋጅ። እና እስክስታ ነው ማግዝ? የቤት እቃዎችን ገዝተናል፣ ለፕሮግራም የሚሆንን ብርም እያዘጋጀ ነው። ብቻ እንድታግዘ የሚፈልገው እንደ አባት ከጎን የሆነ እንድትድረኝ ብቻ ነው። ጎሽ ያምስ ጎሽ ያምስ። ምን ሆይ ነው ፊት ከርለው? ደህና ነኝ። ያው ታውቂ ለስራ በዝቶብኝ። የሙሽራ ነገር ወጪ በዛና። አይረዱ፣ ብዙን ወጪ እኮ እየሸፈነች ያለች እኮ አሚናት። እሷን ለምን ታስወጣታለህ? በባህላችን ወንድ ልጅ ነው ሁሉንም ነገር ማድረግ ያለበት። አረ እባክሽ፣ ይሄ አጉል ባህል ነው እኮ ወንዱን ትዳር እንዲፈራ እኮ ያደረገው። እሷን ብታወጣ እኔም ባወጣ ያው ለቤታችን ነው። አልስማማ። አሚኒ፣ መስማማቷ በቂ አይመስልሽም? ለማንኛውም አልመጣም ላድር ነው ብለህ ሳትናገር ማደር ጀምራል። በዛ ሌል ትጋቡ ነው የምንዘላዘል ነው እንዴ? አረ እባክሽ፣ ሴትዮ ነው ያደርኩት አጎቴ ጋር ነው እንዲ። ቴዲ ባሰበት እንዴ? ማታ እኮ ልጠይቀው ሲሄድ አሞት አገኙት እና አደርኩለት። አሁንም እኮ የመጣሁት እሱ ልነግርሽ ነው እና ትንሽ እስኪሻለው ሳልቆይ አልቀርም። ጥሩ አደረክ። ወይ ቴዲ፣ ስራ ስራ ሲል ሳያገባ ሳይወልድ ምን ይደረግ? በጣም ነው የሚያሳዝነው። ያው እንግዲህ አጎቴን እስከማስታመው ድረስ እማዬን አደራ ምሰጥ ይችላል ችል ሰውዬ፣ እናቴ እኮ ናት። ምንድን ነው የምትሰጠኝ? የራሴ ነው እናት። አንቺ ነገረኛ፣ እኔ እናትሽ አይደለች ማልኩኝ እንዴ? አባባሌ እኮ ቤታችሁ ለምትኖር አንዲት ልጅ አደራ እየሰጠ ነው የሚመስል። በነገራችን ላይ እማዬ ከመንገድ ላይ አግኝታሽ ነው ያሳደገች፣ ታውቂያለሽ አይደል? ሰውዬ ልፈነክት ነው። እሺ አይረዱ፣ አሁንም እንደ ልጅነትሽ ነው አይደል የምትናደጂው? ለማንኛውም ያለውን ነገር ለማዬ አስረጃት። ቆይ ቤታት ምጣም እንዴ? አዎ እስኪ ለመምጣት እሞክራለሁ።
ያው እንደበፊቱ ቶሎ ቶሎ ባልመጣ ሄሎ አጎቲ ምን ነው አመመህ እንዴ? እሺ መጣው መጣው በቃ እሺ እሺ መጣው መጣው አጎቲ አጎቲ ምንድነው? እኔ መሞቴ ነው አጎቲ። እኔ መሞቴ ነው። አትሞትም ደሙ የምን ደም ነው? አረ ምን አውቄ ሻውን እንደምን በለቀና በል ምንድነው ሄኖክ? እና ደም እየተፋሳት ሳክም ተቀመጣለ እንዴ? እሻውና በለን ይድ እሺ ባለፈው ካልተሻለ ደግመና ያለኝ ሐኪም አለ እዛው ስለ እሺ በል ተነሳውን ይድ እሺ ተነስ ተነሳውት እንቅልፍ ወስዶት ነው? አዎ ባክሽ ሙሉ ለሊቱን ታሞ ነው ያደረው። ሆስፒታል ምን አላችሁ? አይገርም ዶክተሮቹ ጋር ስንገባ እኔ ውጪ ነበርኩኝ። መድኃኒትም ተሰጥቷል ግን ይመስለኛል ሳምቦን ሳይታመም አይቀርም። ወይኔ ቴዲ ጠንቶበታል። ታዲያ ምንድነው ቅድም የሚደፋው ለደም? ደሙ ያስመለሰው ነው። በሳሌ ደሞ አንዳንድ ቦታ ቆስላለሁ። ወይኔ አውቁት እንደዚህ ባንድ ጊዜ ውድቅድቅ ይበል በጣም ነው የሚገርመው። ለማንኛውም ማክሳርክ ስታጸደውም ተጠንቀቅ ጓንት ተጠቀም። ምንድነው ያልሽው? ያምሻል እንዴ? ማክሱን ስላድርገው ግላቭ አድርጊ ጭራሽ ተጸየፍከኝ ይበለኝ። ይልቅስ አሁን አንድ ውሳኔ ወሰኛለሁና እሱን ላማክርሽ ነው። ምንድነው ሄኒ ካሚን ጋር ሰላም አይደላችሁም እንዴ? ሰላም ነን ግን ከአሁኑ ውሳኔ በኋላ ምን ልትለኝ እንደምችል አላውቅም። ምንድነው ሄኒ? ምን መሰለሽ ስራ ላቁም አስቤያለሁ። እንዴ የምርህ ነው? አውረዱ አጎቴ ያለበትን ሁኔታ ታውቂያለሽ አይደል? ልጅ የለው ስለዚህ ካጠገቡ ምን ግድ ነው የሚለኝ። ታዲያ ካንተ ነው ያልሻል? አንቺ ለማይ ምን ያህል እንደምታስፈልጊያ ታውቂያለሽ አይደል? ወይ ሰራተኛ ብንቀጥርለት? እንደኛው ነው እኮ ሰራተኛ እኮ ያንከባከቡ። ስለዚህ ትንሽ እስከሚሻለው ድረስ ግዴታ ካጠገቡ ምን ይገባኛል። አሚንን ሳታማክራት? አሚንን ታውቂያታለሽ አይደል? በስራ ቀላ ታውቂም ውሳኔን ነግሪያት እስከምትረዳኝ ድረስ ጊዜ ሰጣታለሁ። እንቢ ካለችስ? ማሲም እዚህ ድረስ ደርሰን ጨክና አትወኝ ግን ያው እንደምታኮርፈኝ እንደምዘገኝ ግልጽ ነው። በደንብ አስብበት። አዎ በደንብ አስብበታለሁ። ከሥራ ይወጣው እንደዚህ ሆኖ ያገኙት በኋላ የሆነ ነገር ቢሆን የእውነት ጸጸቱን አልችልም። እሺ ካልክ ካንተ አለቅ። አዎ አንተ ባት መጣይ መጨረሻ ይነበር። አዳጉቴ አንዲማ አጃትስጥ አይ አንድ ጊዜ ከተያስክ እኮ ተያስክ ነው። አንተ በጣም ጠንካራ ነህ አጎቴ። አየኔ ልጅ እጃትስጥ አልክ ከተያዙ እኮ ተያዙ ነው። እሺ ሰው ልጠርልህ? እኔ ሰው አልፈልግም። ግን እኮ አጎቴ ነኝ እኮ አለው። አንተ ትበቃኛለህ ልጅ ሌላ ማንንም ሰው ያስፈልገኝ። እሺ ግን ድንገተኔ ከሌለው መዳንት የሚያቀብል ሰው እንዳታጠቁኝ። እኔ አንተን ነው የምፈልገው። ባለክ ሰዓት አብረህ ከሆንክ በቂ ነው። እሺ ካልካውም ግን ምግብ ስራል። እንዴት አደረክ? መልቀቅ ያስገባው። እሺ ላሚንስ ነገርከት? አልነገርኳትም። ለምን አልነገርካትም? ፈራው። መንገር ላይ ቀር ጊዜ አትሰድ። ብትናደድም አማራጭ የለኝም። ዛሬ ለራሱ መዳኒት የሚሰጠው አቶ ሲሰቃይ ነው ያደረስኩት። ነገርከው ስራን ልተው እንደሆነ? ሁሉም ካለቀ በኋላ ልንገረው ብዬ ምንም አልነገርኩት። ስራውን ሳለቀ በነገረው ይከለክለኛል። ሰውን ንጠርልህ ብትለው ጥሩ ነበር። አልኩት እኮ እኔ ካንተ ውጪ ማንንም አልፈልግም አለኝ። አያኩቴ ያሳዝናል በእናትሽ። ለማንኛውም ላሚን ለመናገር ከዚህ በላይ አትዘግ። አረ ነው እንዴ? እየቀለድክብኝ ነው? ና በሸኝ ነው ደግሞ ማይን አንድ ያርግ ሳሚል
هلا ميني دهنا نجانش تنش نگارو هتر وسلارو آگوتي تامل من آگی واکش آمینی یوانا نگار لنگریش فردگی نبار من مسئلش آگوتي لماستام گتی تا سرامتو نبار بی اناما یه کترونم یه راسی نم سراتو کت انده سوار لما مینی اهم مینیم قدیت همه توسل نبرد بین انی اینو سویفر لگوا انده سوار لما مین ترجیم آمین هنی من دیگه نفت لکاری ل. دلانی رادی. آنتی هنی اون دم سلون کرات نمیسام. لمن. ملکام سو سلون ما نوسرایون هیوتون تو آگو تون میاستم. آی آنچی آنچی میکوب تو نیکو تاره گیالش. آت ساسات بالا فونیال کو لان تابی اینونچی هیوتی لمانم بیال تو. بایزم و این دایسامش. آونه تینو آگو تینو دوالم بچال کو ساد لاستام مچرالونچی. سرینم مالتو لیام تگواهیت زگاجه. هوی گا بچه. من نه. آمینال تسمو مچ. آره سوانم ماتیات. سامن سه تچالو ورس راست کامی تمال سالشی. نان تمنال کات. منم سال داترم سرکونی زگاجی بی. هوی گود. منی شلل. اسکی. خیابی رکال. بگال کس کس. لیت. دیا گویی من در موت تو مسافر درسون ماست اگه حاکمی علاز زلزله مدانیت سیب سبیم لارک دی بیوند حاکمی علاز زلزله مدانیت هوش دادن دیا گویی اتفرد بینی باک آسی بر دگامی هوشی بطل نیدا کاتروی درسه اسکازا خباس بس آهن ده نانی با کاتروی کنی هدالو آسی کارک گن کات از زلزله چیگ مدانی گن داتوست مشاله که امایی کون جو کرسی لکھا لیچ کوئی سار لامتا اینی فکرنگی دینا نیچ دینا ناتا گو تھی منو تتا اللہ چون دی چندش گی جیتا بس اللہ یاو سراب ملکا کی مکنیتا گو دار اکھو حد سامن ست چھالو سرالا میں جمعیر آلا چی سمائی ہونم من ہونا نا آیا گو تھی سوام کو براساس کو تکه کلاد. کافی لشی داشتن سنت پروگرامی یاد لبیل. گنزن به میاسفل گنسات. سر آماکومی اگو بار. بیهونم بیهونم. آگوتی تامل ستلات. متامت ایق نبر بات. منو نانوسوا. آتک ایمات آگوتی. علق ایماتم. گن ل آگوتی اسفل گوالله بلات. آگوتی من دنو. آره تا قاعد دلخو من لارگلش آگوتی گلاین مت تا فلگی نبر تا دیانی حالات به من دی سوندی قصلا لون دست الله بیینا منم چکری لوم آگوتی اندی من دت ساک کال فلگ دزاقو هنوز کتابی لجی آشی تنش اندام نبلا تنش آگوتی کس نبلا تنش کس وای آمینی اندی تا درک آمین آنچین کانت راجی شندی تل تو بیان سوم کام بازی کجی لیت تاگش نیا چیم؟ بیان سب لی نور اسرانت تاستا میم بالا ل. اسو کوالا لینیم. نیم بیان سازن این کانتا گهت افوت کجینو. خودت تا اینجا داده دوولی لینگشی؟ آنجا گویی یه راه کت تاکویه هندی. آن
أنت أنا ميرين دكتة تهيق أيه متمسلو. من لارك. يجوا جوا سايكو تامو تك أي ربيينوك. أني ما قل بينه وندي ثالودة جو. أرا ما قب ما بتأم أصفلا جينوك. ما جيم بميرين دا بتشينور. هني. زاري بتأم لا مسجنه فلقال. أقولي أتحرك إنجي. يا رأكو هذا اللهم. دمين ترجع. كوسلين قاتس سات سيف يا ساكم كين. لجيكون. أرتش غريلو. بزالة يكترو كاني يدرسون. أو. اسكي تسفا خالة. أقولي. يانتم ينيم دكام بانتا مداني كاسال. آمينم وداني تملسا. هول منجر ودنا بربت بوثي ملسال. من ثورة ولا. يتلي ينجر أي نجر همكو. أسكي يا دكتور إن سلك استيلار. إيش؟ بقى تروق السنير تسمر مرين يلا. كويني الجبين. تاده هيني وهمن بتشند زيارة قال. قبته نم بتمر مر كوترونو. أريج أنقى. أبيت ممكن على مدر هما قوتي. ندي تايمر. عشان تنسنا زور زور النبل. أجين شيء مش طرها سابس نساقيش. أنتي يمت أشتى يكين مادر؟ تري يمت دايرر؟ سرقو بزونيو. أون دهنا؟ هاي دهنا نين يبالو هذا؟ أنت زات بلا لالكو؟ أمين إنديت نات. أنين جاسر كويس أرو. من هنا يهو؟ يا كورفانو. بقى تلا ما متات. عبزاتشو. تاقو تين داي بالي. أنا يلمنات. يلمنات اسكت الردو يلما مدات نغرات اغوتين ياستاممكنو علات تتردو ايغب اسوما سراتنيا يقدرنا سران سرا عليچو انديت لجي يال سراتنيا يقدرال سدن اني اناغراتالو بقاني عرفلبل انانت تچوتو اغوتي منو اطفاو اندي هاي بقا للي سرالتنيا ما عرفلكي بونوس مثلك زارين بيت أمثال على جيب بثال، تاكي أليش هقولين ده زيرا سو دراي مسلمين. بقى أنت راسن سرا جامع. إيش سرا مجمر؟ أسمع إيش تسمع مولى؟ أسول لما تاكي ماينا لما كبيام يوم بكي برالي، أنت سلنا جيوت. أنا جرو تاكي أليش هاتي، بيش تاو بيت أمت أنتو بثال، إن أنا يمي موت ولا يوم مسلمين. من ما يوم بق؟ كشال شامين أنا كميت. كازاس. أنا غريت هالدي. أنا والله من كوبا كوت دايمن لانع كراس. ما ينبت أمي تناذر تشون. ده مسامون وجه. خذي بالي لجي ما كودات هي لبته مني علشان. أنا تنقى ترى دوني جي. سنتو لشارو شرادو. بكا كباني دالي. أنا دم أمي يوم دزار كيسانيلي. تشاو. أغوتي
أبوتي أوراني ويني هلوتي كوكوني لشالو أبوتي موتوال أو ظلمي بنادي فرش ويني ወንድሜ ያን ጊታ ምን ሆነብኝ ነው ወደ ቤት ሂጂ በእናትህ ዝም አትበል ወንድሜ አማህል አይደል ሂጂ አልኩሽ እኮ እኔ መሞት ካለብኝ እንኳን አብሬ ነው መሞተው ቆይ ምንድን ነው የተፈጠረው አሁን እኔ የሞትኩ ነኝ እና ምን ላርጋት እማዬ ልትሞት ነው አሁን እኔ እንደዚህ እየተሰቃየሁ ለማንም ሸክም መሆን አልፈልግም እዚህ መሞት ነው የምፈልገው አንቺም ሂጂ ላሚንም ከዚህ በኋላ አላስፈልጋት አጉቲን በኢየሱስ አስተምሱም ኤችአይቪን አስተቅፈኝ ይድፈል በእናተ አንተ እኮ ቢትሰብ ላይ ጨክንም ነበር እኛም ምኖር ነው ባንተ ነው አሚንም ያስፈልገች ነው እንዶም ማሊድም አብሪ ነው መሆኑ ምንድነው ምታረጊው ምንድነው ምታረጊው አንተን ትጭ አንድርም ብቻ እንኳን አሊድ አንተን ቶም በቃ ተነስተሽ ሂጂ هيني أنت تشيكيت كوكين راس ما تكبري هينو كيموت راسي نالمرو ردو አንዳንድ ሰው እንደዚህ ነው እያዳንኩ ይገልሃል አጉቲ ላድኖ ስጥርሱ ግን ተስፋዬ ናጨለም ካሚን ጋር ሰርጋችን ተሰርዟል እሷ ምንን ማየት ሰላም ስለነሳት ከሀገር ወጣች
أهتي مني لما سدست يما تادر قويلة هممو تادر عربو تنش قرطوني آهونجن هكا من نايتا كتاتلكونا لما نوري مياقو قوينة قريلة تسفان دي نورينجن أزال ليالو يميانو روغن اكزيابي هيرنو تسفايم أسفنو.